ಓಂ ನಮೋ ಕಾರಿಂಜೇಶ್ವರ ಇರೇ ನನ್ನ ರಕ್ಷಣೆ ಮಲ್ಪೇದಿರೆ ಕೈ ಮುಗಿದು ನೆಟ್ಟೊಂದಿಲ್ಲ ನಿನ್ನ ಜೀವನ ಈ ಪರಿಸ್ಥಿತಿ ಆಗ್ತದೆ ಪನ್ನಡಿಂದ ಎಂಕೆ ಆಲೋಚನೆ ಮಾಡ್ತೊಂದಿಲ್ಲ ಯಾನು ದಾಯಿಂದ ಪಂಡ ಇಂಕ ಕೊರ್ನಂಚಿನ ರೂಪ నువ్వే ఇంక మారక తామందుండు పొన్నని జీవన సార్థకತೆ ఆవడున్నాడ ಯೋಗ್ಯತಾವಂತಿ ಒಂದು ಹಣನ ಕೈಪತ್ತದೆ ಹಾಡನೆ ಒಂಜಿ ಪಾಲಿನ ಪಡೆಯಿನಡೆಗೆ ಅಲ್ಲ ಜೀವನ ಸಾರ್ಥಕತೆ ಆಪಡಿಗೆ ಹಾಡ ಎಂತ ಜೀವನ ಹಂಚಾರಕ ಸಾಧ್ಯ ಇಚ್ಚಿ ಪಠ್ಯ ಆಲೋಚನೆ ಮಂತೊಂದುಲ್ಲೆ ದಾಯಿ ಗೊತ್ತುಂಡೆ ಯಾರು ಪುಟ್ಟು ಭಾರತಿನ ಈ ನೀರು ಅವೇನಿಂಗ ಪನ್ನೀರಗಳ ನಾಚಿಕೆ ಯಾವೊಂದುಂಡು ಈ ಊರದ ಚಾಪನೀರೆ ಮಾತ್ರೆ ಗ್ಲಾಸ್ ಮೈ ಮಾರು ನಂಚಿನ ಸೂಳಲ್ಲಿ ಎಲ್ಲೆಡೆ ಬದುಕೊಂದು ನಾಲಿ ಯಾರು ನಿನ್ನ ಜೀವನ ನಿನ್ನಿನ ನೀರು ಬರುಂದುಂಡು ಇಂಕ ದಾಯಿಗಿಂಚಿನ ರೂಪನ ಕೊಯ್ಯಿನ ದೇವರೇ ನಷ್ಟೊಂದಿಲ್ಲ ಭಗವಂತ ಹಂಚಿನ ಹೇಳಿ ಹುಟ್ಟಿನಂಚಿನ ಹೆಂಚಿನ ರೂಪಂ ದಾಯಿ ಕೊರಿಯರು ಅವೇ ಎಂಕ ಭಾರಕವಾಗುಂಡು ಆತೆ ಎತ್ತು ಎನ್ನ ಕಸಬುಗು ನನ್ನ ತುಂಬ ಈ ಮತ್ತೊಂದು ಬಲ ಮಗ ಅಂತ ತಿನ್ನೋಲ ಪದೊಂದುಲ್ಲೇರಿ ಚಿತ್ರ ಕೊರೊಂದುಲ್ಲೇರಿ ಐಕೆ ಎನ್ನ ಮನಸ್ಸು ಒತ್ತೊಂದು ಇಚ್ಚಿ ಯೋಗಿತೆ ಮುಂಚೆ ಒಂಚೆ ಹಣನ ಕೈಪತ್ತೋಡು ಬಂತ್ರಂಚಿನ ಆಸೆ ಎನ್ನವು ಆಡ ಎನ್ನ ಅಮ್ಮ ಐಕು ಒತ್ತು ರುಚೇರಿ ದಾನೆ ಮಲ್ಪಡು ಬಲ್ಲೆ ಈ ಊರದ ಜನ ಊರಿಗೆ ಎಲ್ಲಡೆಗೆ ಬರ್ತೇನೆ ಆಡ ಅಕ್ಲ ಕಣ್ಣ ದೃಷ್ಟಿ ಎಲ್ಲ ಬಿತ್ತು ಬರೋದುಂಟು ಅಕ್ಲ ದಿಚ್ಚಾಲ ತಪ್ಪದ ದಿಗ್ಗದು ಕುಲ್ಲೊಂದುಲ್ಲೆ ಯಾನು ಶಿವನೇ ದಾನೆ ಮಲ್ಪಡು ಯಾನಿಂಚ ಬದುಕಡುಂದ ಆಲೋಚನೆ ಮಂತೊಂದಿಲ್ಲೆ ಹೀನಕೃತ್ಯವ ಗೈಯಲಾರೇನು ಹೀನವರ್ಧನೆ ಅಯ್ಯೋ ದೇವರೇ ಇಂಕ ದಾಯಿಗೆ ಶಿಕ್ಷಣ ಕೊರೊಂದಿಲ್ಲಾರಿ ದಾಯಿಗೆ ಇಂಕ ಈ ಪೊಣ್ಣ ಜನ್ಮನು ಕೊರಿಯರಿ ಆತೆ ಅಸ್ತಿ ಪೊಣ್ಣದ ರೂಪ ದಾಯಿ ಕೊರಿಯರಪ್ಪ ದಾಯಿ ಕೊರಿಯರಿ ಬತ್ರಿ ಕೊಡ್ತಾಳು ಅಷ್ಟೇ ನಮ್ಮೊಂದು ಪಾತಿರನ್ನು ಪಂತೀರಿ ಈ ಎಂತ ದಿಕ್ಕಿನಪ್ಪ ಎಲ್ಲ ಭಾಗ್ಯ ಮಗ ಎಲ್ಲ ಭಾಗ್ಯವು ಅಂಚಾದ ಭಾಗ್ಯ ಅಂತ ಪುದರ್ದೀಪ ಎಂದು ಬಂದಿರಿ ಅಂಚನೆ ಎಂಟು ಪುದರ್ಲ ದೀಯರಿ ಆಡ ದೃಷ್ಟಿದೆ ಆಪೆ ಪಡೆದು ಎಂಗೆ ಗೊತ್ತಿಚ್ಚೆ ಅಂಗರಿ ಶಿವನೇ ಏನಂತ ದಾಯೆ ಬದುಕದರು ದೇವರೇ ದಾಯೆ ಬದುಕದರು ಪವಿತ್ರವಾಯಿನ ತುಳಸಿ ನಾನು ಆಟ ಮಸ ನೋಡಿದ್ರೆ ತುಳಸಿ ತಲಕ್ಕೆ ನಾನು ಬದುಕೊತ್ತಿಲ್ಲ ಎಂಕು ಬೊಚ್ಚಿ ದೇವರೇ ಈ ಜೀವನ ಎಂಕು ಬೊಚ್ಚಿ ನೀರೊಚ್ಚಿ ಪುಣ್ಯಾಸ್ತಿ ದಿಕ್ಕಿ ನಡ ಯಾವುದು ಯಾರಿಲ್ಲ ಆಸೆ ಅಂದ್ರೆ ಅಲ್ಲಿ ಬೋಡಾದು ಶಿವನ ನೀನು ಕರಿತು ನೋಡು ಬಂದ್ರೆ ಬೋಡಾದು ದೇವಸ್ಥಾನಕ್ಕೂ ಕೋಟೆ ಪಂಡದು ಏನು ಹನ್ನೆರಡು ಪಂಡದು ಹಿಡಿದ ಪಕ್ಕ ತುಂಬದ ಆಲೋಚನೆ ಯಾನ್ ಮಲ್ಪೆ ಇತ್ತೆ ಹೋದು ಏನು ಹನ್ನೆರಡು ಪಂಡದು
ಚಂದ್ರವರ್ತಿ ಸದಲಾನಿದು ಎಲ್ಲ ಬಿನವ ನಿಧಿಯೋಳು ಗುರುಗುರಾದಿ ಗಣಿತ ಅಪ್ಪಾಜಿ ಮಗ ಚಂದ್ರವರ್ಮ ಈರಿಟ ಆಶೀರ್ವಾದನು ಪಡೆದು ಐಗುಳೆ ಮಠಕ್ಕೂ போய் ಅಂದ ಮಗ ಗುರುಕುಲ್ಟ ಬೋಡಾಯಿನಾತು ವಿದ್ಯೆ ಬುದ್ಧಿನೆ ಕಲ್ತದು ಯಾನು ಬತ್ತೆ ಏನನ್ನು ಸುರುಳುಡುವಾರೆ ಕಳಕ್ಕುಡುದು ಆ, ಬರ್ಪಣಂಚಿನ ತಾದಿನ ಒಂಜಿ ವಿಚಾರ ನಡತಂಡೆ ಅಪ್ಪಾಜಿ ದಾದ ಯಾನು ಬತ್ತನಂಚಿನ ಬಚ್ಚಲಿನ ಬಚ್ಚಲಿಗೆ ಬೋಡಾತು ಮರದಡ್ಡು ಚೆತ್ತದಿತ್ತೆ ಆ ಪೊರ್ತುಡು ಎನ್ನ ಕಂಟೆಂಟಿತ್ತಿನ ಬಂಗಾರಿಗೆ ಯಾಕೋ ಕೈಪಾಡಿ ಕೈಟಿತ್ತಿನ ಸುರಿಯಡು ಉತ್ತರ ಕೊಡುನಾತ ಅಕ್ಕಡಿ ಏರಿಂದ ಕೇಳಿ ಅಕ್ಕಡಿ ಕಡುವರಿಗೆ ಅಕ್ಕಡಿಗೆ ಆಶ್ರಯ ಬರುವುದು ಎತ್ತು ಅಕ್ಕಡಿಗೆ ಆಶ್ರಯ ಬರುವುದು ಮಗ ಲಿಪ್ ಏನಪ್ಪ ಸುರಿಗೆ ಕೈ ಬುದ್ಧಿ ನೀ ಅಡ್ಡ ಬರ್ಯ ಅಡ್ಡ ಬುದ್ಧಿ ಲಕ್ಕೌಡಿ ನಿನ್ನ ಹಿರಿಯ ಬಾಲೆ ಚಂದ್ರವರ್ಮ ಈ ಪಂಡ ಜನಕ್ಕೆ ಮುಕ್ಕಲೇನ ಸರಿ ದಾಯ ಪಂಡ ಈತನೇಟು ನಮ್ಮ ಈ ನಾಡು ಬತ್ತನ ಕೈಗೆ ಮಾಂತರೆಗಳ ಆಶಯ ಕೊರ್ನು ಮಾತ್ರ ನ್ಯಾಯ ನಿಷ್ಠೆ ನಡತನ ಇದು ಕ್ಷೇತ್ರಡು ಒಬ್ಬೇ ತೊಂದರೆ ಬಲ್ಲಿ ಅಂಚಾದ ಮುಕ್ಕಲ ಪಾತ್ರದ ಕಡೆ ಮುಕ್ಕಲಿ ನಮ್ಮ ಊರು ಆಶಯ ಕೊರ್ಕ ಈರ್ನ ಆಶ್ರಯ ಆವಪ್ಪ ಇಂಥ ಧನವಾಯಿನೊಟ್ಟಿಗೆ ಉಪ್ಪುಡೆ ಮುಖ್ಯಂಚಾಲು ನಿಕ್ಕೆ ಉದ್ಯೋಗ ಧನವಾಯಿ ಕೊಡುಗೆ ಕಾಡಿತ್ತು ಕಾಡುಬಡಿಯೋ ನಾಡಿಗೆ ಎತ್ತೀಯೋ ನನ್ನ ಊರಿಗೆ ಎತ್ತಿ ಅಂತ ಆಪಡಿಕೆ ದಾಯಿಡೆ ಎತ್ತೀಯೋ ಇನ್ನಿಡ್ದು ಮುಕ್ಕ ನಂಗೆ ಮುಟ್ಟ ದಳವಾಯಿ ಪಟ್ಟು ನಾನು ನಮ್ಮ ಬೇಡ ಸುರುಮಲ ಬಾಯಿ ಬಲ್ಲ ಸಂಗತಿ ಅಂತ ಪುಣ್ಯಾತ್ಮ ದಿನ ಕರೀರೇ ಗೊತ್ತಾಯಿತು ಬಲ್ಲ ಸಿರಿಯ ಪದಿ ಪಾತ್ರೆ ಬಂತೀರಿ ಬಾಳೆಯ ಬೆಳವಣಿಗೆ ಅದು ಬಾಳೆ ಬೆಳೆದಂತೆ ಒಂದು ಒಳಪುಣ ಅಂಚೆನೆ ಈ ಬಲ್ಲಡಿ ಈಟುದ್ದ ಎತ್ತಿನ ಬಾಲೆ ಅಂದ್ರೆ ಇತ್ತನ ಪುಟಿನ ಎತ್ತರ ಬಿಡಾಗ್ತದೆ ವಾ ಕೊಂಡೋಡಿ ಹಾಕೊಂಡು ಗೊತ್ತು ನಾಳೆ ಅಂತಂದಾಗ ಊರು ನಿನ್ನ ಪೊನ್ನೊಂದು ನನಗೆ ಇಂಚೇ ಮೈ ಮರಳುಂಟದೆ ಆತುಕೊಂಡು ಅಡ ಬಿಡುವಿಲ್ಲ ಯಾವಾಗ ನಾನು ಅನ್ಕೊಳಕ್ಕೆ ಅಂತೆ ಮಿತ್ತು ಸಿರಿಗೆ ಹೋಗ್ಬಿಟ್ಟು ರಂಬೆ ಮೇಲೆ ತಗೊಂಡು ಪುರ್ಲು ಪುರ್ಲದ ಕುರುಡೆ ಇದೆ
ಗೇಪ್ ಅಂತ ತುಳಿನಕ್ಲೆ ಇರ್ಲಿ ಅಕ್ಲೆ ಮಂಡವಾಡದು ತಾನೆ ಅಕ್ಲೆ ತುಳ ಬಾಲೆ ಈಡು ಬಾಯಿಡ ಪನೋಡ ಆತಿ ಅಪಗಂಡ ಎಂದ ಪ್ರಾಯ ಹುಡುಕುನಾಗ ಈರೇನ್ ಚೆಕ್ತಾರೆ ಬಂದ್ಲಿಗೆ ಓ ದೇವರೇ ನಿನ್ನ ಪ್ರಾಯ ಇನ್ನೊಂದು ಓಡಿತೀನಿ ಅಕ್ಕ ಕುಡಿಕಾನೆ ನಾಯ್ತು ಕುಕ್ಕೂರ್ತಲ್ಲ ಸಾಧಿಸ್ತಿಲ್ಲ ಪತ್ನಿ ಬೆಂದು ನಿಂಗೆಲ್ಲ ಅಂಗದಲ್ಲ ಕಾತು ಗೊತ್ತೆ ನಾನೆಲ್ಲ ಈಗ ಏತು ಬಿಡುವಾಗ ಆಗ ಉಲ್ಲಾಸ ಉಂಡತ್ತ ಇನ್ನೊಂದು ಬಾರಿ ಖುಷಿ ಅನ್ನುವಾಗ ತಾಯಿ ತಾನೆ ಒಂಜಿ ಪಾಚರ ಬರ್ತಮ್ಮ ತಾತಮ್ಮ ಈ ಪೊರು ಪುರ ಏತು ದಿನ ತಾಯಿ ಬಂದ ಇದಕ್ಕೆ ಎಲ್ಲ ತೆಲ್ಲಂಜಿಗೆ ಬಂದು ನಾಳೆ ನಿನಕುಂಡ ಪ್ರಾಯ ಪೋನಾಗ ಎನ್ನೆಲ್ಲ ಕದಪುಂಡು ಏರೆಲ್ಲ ಬುಡ್ಚಂದ ಹಾಕೊಂಡು ಏರೆಲ್ಲ ಮೂಸಿಗೇರು ಅದೆಂದು ಬರ್ಪುಣಕ್ಕಿಲ್ಲ ಅವಾಗ ಬಣ್ಣೇರುಳ್ಳೆ ಇರುತ್ತಾ 61 ಕೇರು ಬಾಲೆ ಅಪ್ಪ ಜವಳಿ ಹತ್ತಿತ್ತೀರು ಇತ್ತಾರಲ್ಲ ಬರಬೇತೀರಿ ಇತ್ತಾರು ಮಲ್ಲಿಗೆ ಅನ್ನ ಮದುವೆ ಮತ್ತೊಂದು ಕೊಡಪ್ಪಾಗ ಆಮೇಲೆ ಹಂಗೆ ತುಲ ಐಕೆ ನಿಂತ್ಕೊಂಡು ಎಂಕ್ಲಿ ಬಿನಿ ಇರ್ತೀರಾಗ ಎಂಕ್ಲಿ ಬೇರು ಆ ಬೆನ್ ಬರ್ತೀರಿ ಎಂಕ್ಲಿ ಸಂಪಾದನೆ ಆಗ್ಬೋದು ತುಲ ಯಾರು ಬೆಂದದ್ದು ಈತು ಮಲ್ಲ ಇಲ್ಲಿ ಕಟ್ಟತ್ತೆ ನಾನು ಈ ಎಂಕ್ಲೆ ಕಸಪು ಎತ್ತಂದ ಆಟ ಏತ್ ಜನ ಜವಡಿಯರು ಮರಲಾವ ಮಗ ಇತ್ತೇಕೆ ಕುಳಿತವಂತ ತೂಪೇರು ನಿನ್ನದು ಈ ಕೆತ್ತು ನನ್ನ ಅಡ್ಡು ಬರ್ಬೇರೆ ಕೆಲವು ಅಪ್ಪಗಂದ ಈ ಕತ್ತು ಇದೊಂದು ಬಿದ್ದು ಅಡ್ಡು ಮಾರಿಗೆ ಇಲ್ಲಿ ಕಟ್ಟಾವಳಿ ಮುಡ್ಚಪ್ಪೆ ಮುಡ್ಚಿ ಕಂಚಿನ ಜೀವನ ಮುಡ್ಚಿ ಬೆನ್ನುಲ ಸಂಪಾದನೆ ಮಾಡ್ಕೊ ಬೆನ್ನು ನಾನೆಲ್ಲ ಎಡ್ಡೆ ಹಾಕೊಂಡ್ ಬಂದಿರತ್ತ ఇంకా కసుపు మల్పేరక మనస్తి చెప్పే ನಿಕ್ಕ ಹೌದಲ್ಲೇ ಹಾಳು ಕೆಲಸನ ಮಲ್ತದ ಬದುಕೋಡು ಬಂದಿದ ಜೀವನ ಮಲ್ಕೋಡು ಬಂದ್ರಂತ ಆಸೆ ಇಂಕಿ చెప్పే ಏರ್ ಬಣ್ಣದೊಂದು ಹಾಳು పొన్నగ మారని జీవనుడు శ్రేష్టగి అత్తి పొన్నగ అత్త ನಾನು ಮಾರನ್ನು ಮುರಿತೊಂದು ಬದುಕಿ ಅಲ್ಲಿಂದ ಅಂಡ ಹಾಲಿಗೆ ದೇವೆಲ್ಲ ಆಶೀರ್ವಾದಗಳು ಉಂಟು ಕಿರಿಯಕ್ಕೆ ಆಶೀರ್ವಾದಗಳು ಉಂಟು ಯೋಗ್ಯವಾದ ಸ್ಥಾನ ಮನಗಾಲು ಸೇವಲತ್ತೆ ಅಂದ ಅಂಚಾದಿಯನ್ನು ಪರಂದುಲ್ಲೆ ಅಂಚಿನ ಈನ ಕೆಲಸ ಮಲ್ಪೆರಗೆ ಇಂಕು ಮನಸ್ಸು ಏನು ಪಡ್ತೇನೆ ಪಂಡಿತೀನಿ ರಾಯಿಗತ್ತೆ ಇದು ಕಂಪನಿಗೆ ಇಲ್ಲತ್ತೆ ಕಿರಿಯಕ್ಕೆ ಪಂಡಿನ ಪಾತಿರುಣಿಗೆ ಇಲ್ಲದೆ ಸೀತಿನ ಅತ್ತಿ ದ್ರೌಪದಿಯ ಮಕ್ಕಳು ಮಾತಿಲ್ಲ ಪ್ರತಿಭತೆಯಾದ ಬದುಕಿನ ಮಕ್ಕಳು ಆ ಸ್ಥಾನ ಮಾನವನು ಏರ್ದಿರ ಪಡೆದೀರೀಗ ಹೆಚ್ಚಿಗೆ ಪಂಚಾದಿರ ಪನ್ನೊಂದಿಲ್ಲ ಚಿನ್ನ ಚಿನ್ನ ಕೆಲಸ ಮಕ್ಕಳಿಗೆ ಕಡ ಪುಗಡೆ ಆ ಬೇರೆ ಹೆಂಗ ಬುದ್ಧಿ ಬಡಿಯರ ಅದೇ ಹೆಂಗ ಹೊಡ್ಬಿಡ ತುಂಬಾ ಆಯ್ತಾ ಇದ್ರೇನೆ ಎಂಟು ತೆರಿಪಾರ ಮಟ್ಟನದೆ ಯಾರ ತುಯಿನ ಓದುನತಿ ಈ ಓದುದಣ ಯಾರು ಕಲ್ತನತಿ ಈ ಕಲ್ತದಣ ಬುಕ್ಕ ಮಾನವಂತಿದ್ದಿ ಅವಜ್ಜಿನ ಮಾನವಂತಿದ್ದಿ ಕಳಸ ಇರ್ತೈತಿ
ನನಗೆ ಹೇಳಲ್ಲ ಈ ಇತ್ತೆ ಅಹಲ್ಯೆ ದ್ರೌಪದಿನ ಪೂರ ಪಂಡತ್ತ ಕಥೆ ನಿಂಗೆ ಗುತ್ತಿದ್ದೀನಿ ಬಣ್ಣನ ಈ ಅಹಲ್ಯೆ ಏರು ಗೊತ್ತುಂಡ ಬೃಹಸ್ಪತ್ಯಾಚಾರ್ಯನ ಬಿಡಿದು ಆಳು ಕಂಡಡಿ ಇಪ್ಪುರ ಜನ ಚಂದ್ರನೊಟ್ಟು ಬದುಕಿಯಾರ ಅಂದ ಗುರು ಬಂಟ ಅನ್ನ ಅಮ್ಮ ಲೆಕ್ಕ ಅಂದತ್ತ ಆ ಅಮ್ಮನ ಬಿಡಿತ ಅಪ್ಪ ಲೆಕ್ಕ ಇದ್ದಾರ ಬರ್ತದೆ ಮಗ ಲೆಕ್ಕ ಇದ್ದಾರ ಅಪ್ಪ ಮಗೆ ಒಂಜಾಕೆರಿಗೆ ಆ ತೀರ್ಥ ಮಲ್ಲ ಕಡೆ ಸಂಗತಿ ಇದೆ ಅದೊಂದು ದ್ರೌಪದಿ ಬಾರಿ ಇಟ್ಟಿದ್ರಲ್ಲ ದ್ರೌಪದಿ ಕತೆ ಎಂಟು ಅನ್ಪನಿ 5 ಜನ ಕಂಡನೇರಲ್ಲ ಈ 5 ಜನ ಕಂಡನೇರು ಕುಡಿದು ಬದುಕೋಗಿತ್ತಲ್ಲ ತಾಲಿಟ್ಟಿದ್ರಲ್ಲ ಮುಖೇರು ಸೀತೆನ ಕತೆ ಎಲ್ಲ ಅನ್ಕೊಂಡಲ್ಲ ಅಂದರೆ ರಾವಣ ಅಲ್ಲಿ ಆ ಸಮಯ ಕೊಂಡದ್ದು ಗಾಡಿ ಕುಲದಿತ್ತೆ ತಾಲೇನು ಎಂಕಿನ ನಡುತ್ತದೆ ಏನು ನಡುತ್ತದೆ ಏನು ಗೊತ್ತು ನೇತು ಅಲ್ಲಿಟ್ಟಿದ್ರಲ್ಲ ಮುಖ ತಾರೆ ವಾತಾರಿದೆವು ವಾತಾರೆ ತಾಲೆಲ್ಲ ಕಂಗ ವಾಲಿನ ಬಿಡಿದಿ ವಾಲಿನ ಗುಂಡು ಗುಂಡು ಮಾಡ್ತಿಪ್ಪನಾಗ ಮೂರು ಸುಗ್ರಿಯ ಕೈತಲ್ಲಿ ಕುಲದಿದ್ದೇನೆ ಮಂಗ ಬುದ್ಧಿದೈ ಆಳಿಟ್ಟಿರ್ತೀನಲ್ಲ ಮುಖ ಮಂಡದರಿ ರಾವಣೆ ಓಲ ಪೋದಿದ್ದೆಗೆ ಲಡಾಯಿಗಂದು ಮೂಲು ಮೂಲು ಪಂಗಿನಲ್ಲ ಇದು ಎಂಚಾಯಲಪ್ಪೆ ಎಂಚಾಯಲು ಅಂದ ಅಪ್ಪ ಆಳಿಟ್ಟಿರ್ತೀನಲ್ಲ ಅಂದ பொண்ணுல எங்கே போடு கொத்துண்டா எங்க ಜಾತ್ರೆ ಕೈಪೋಡು ಯಾನಂಜಿ ಕತೆ ಬಂತೆ ಈತ ಓದಿದತ್ತ ನಾನಂಜಿ ಕತೆ ಎನ್ನ ಜಾತಿಗೆ ತುಂಬ ಹೊತ್ತು ಪುಣ್ಣಿತ್ತಲಂಜಿ ಬಡಕೈ ತೋಡು ಗಂಡಕ್ಕಿಂದ ಅಲ್ಲ ಕುದಾರು ಗೊತ್ತಾಯ್ತಾ ಆಳ ಕಸು ಕುಂದು ಅಂದ್ರೆ ಆಳೊಂದು ಇಷ್ಟೇ ಆಯ್ತದ ಮಗ ಪುಲ್ಲೆ ಕಂಡು ಏನಾಯ ಇವತ್ತು ಬಾಕಿಲು ಬುಟ್ಟೇನೋ ಆದಿತ್ಯನೋ ಕಾಯಲೇ ಕಂಡಣಿ ಬುಕ್ಕ ಏರು ಬತ್ತಿಂದ ಕಂಡಣಿ ಇಂಚನೆ ನಡ್ಕೊಂಡಿರ್ತೀನಲ್ಲ ಜೀವನ ಒಂದಿನ ಈಶ್ವರ ದೇವಿ ಗಾಳಿಯಲ್ಲಿ ಪರಿಚಯ ಮಾಡ್ತಾರೆ ಅಂತ ಬರ್ತೇವೆ ಹೌದಾ ಇಂಚ ಬರ್ತೇವೆ ಕೈ ಕೈ ಬುಡ ನಿತ್ಯ ರೂಪು ಹೇಟಿಗೆ ರೂಪು ಬಾಕಿಲು ಬಿಟ್ಟೇನ ಮೊಲ್ಲ ಭಾಷಣತ್ತ ಆಯ್ದು ಲೈನ್ ತುಂಬ ಶಾಸ್ತ್ರ ಮಾಡ್ಕೊಂಡು ಬಿಟ್ಟೇವೆ ಒಂತ ಬತ್ತು ನಾರಾಯಣ ದೇವರು ಪುರುಳದ ಜವಡನ ರೂಪಡು ಬರ್ತೇವೆ ಆಗ್ಲ ಬರ್ತೇವೆ ಮತ್ತು ಬಾಕಿಲು ಬಿಟ್ಟೇವೆ ಆತನ ಮೂರು ಪಂಡಲಿಗೆ ಎಲ್ಲ ಕಂಡನೆ ಕಡೆ ಭತ್ತ ಆತದ ನಿಕ್ 3 ಗಂಟೆ ಎಲ್ಲ ಬಲ್ಲ ಇಲ್ಲಿ ಬೋಲ ಅಂತ ಬೊಕ್ಕ ಬತ್ತೀನಿ ಆ ಪೂಜೆ ಅವು ನೋಡಿ ಅವೇ ಪಂಡತ ದೆಂಗಲು ಓ ಪಾದಿ ಗಂಟಾಯ ಅಲ್ಲಿ ಪಂಡ ಅರ್ಥ ಪೂಜೆ ನಿಕ್ಕೆ ಎಲ್ಲ ಬಲ ಪಂಡತ ಈ ತನಕ ಖುಷಿಯಲ್ಲಿ ಕೊಡಲು ಅದು ಪೂಜೆನಿಗೆ ಪ್ರತ್ಯಕ್ಷ ನಿಕ್ಕಿಯ ನಿಕ್ ದಾಳ ಬೋರ್ಡ್ ಕೇಳಿಲ್ಲ ಅದು ಆತರ ಮೂರು ಪಂಡಲಿಗೆ ಹೆಂಗ್ ದಾಳ ಬುಟ್ಟಿದ್ದೇವೆ ಈರೆಲ್ಲ ಬಂದಿಟ್ಟು ಬಾಳೆ ಕುಟ್ಟೋಡು ಉಂಟು ಆ ಒಂದು ಬಂಡಿರು ಇತ್ತೆ ನನ್ನ ಬಂಡಿ ಬೆಡಕಾಯಿ ತಂದು ಗಂಟಕ್ಕೆ ಒಂದು ಸುದ್ದೆ ಉಂಟು ಹಾಲಿ ಸುಧಾತ್ ಬರ್ತದ ಈ ಸುಧಾತ್ ಪೋಲ ಆ ಸುದೆಟ್ಟು ಯಾರು ಬಾಳೆ ತಿಕ್ಕು ಅಂತ ಆ ಗಂಟಕ್ಕೆ ಒಳಗೂ ಸುದೆಟ್ಟು ಒಂದು ಸಾಲಿ ಕೊಡ್ತದ ನಿಕ್ಕೆಂಚೆ ಗೊತ್ತದೆ ಈ ಸರಿನತ್ತ ನಿಕ್ಕುಂತ ಗೊತ್ತಾಯಿ 4 ಮೇಲೆ 3 ಮೇಲೆ ಗಂಟಕ್ಕೆ ಇಲ್ಲು ಅವು ಸಾಲಿಗ್ರಾಮ ಉಂಟು ಸಾಲಿಗ್ರಾಮ అంటే ನಾರಾಯಣ ದೇವ ಅವತಾರದು ಆಳ ನಿಷ್ಠೆ ಗೊತ್ತುಂಡ ಪುಲ್ಲೆ ಕಂಡ ಬತ್ತಿನ ಕಂಡಾಡಿ ಆ ನಿಷ್ಠೆ ಎಂದಕ್ಕೆ ಉಂಟು ಏನಾಯ್ನ ಎನ್ನ ಕೈತಲೆ ಬತ್ತು ಸುಖ ಬೆಳೆದು ದುಡ್ಡು ಕೊರದು ಪೋಯೇನೋ ಆತ ತಾಯಿನೇ ಕಂಡಾಡಿ ಆಯ ಪೋಯ್ ಬುಕ್ಕರಿ ಬತ್ತಲು ಬುಕ್ಕರಿ ಕಂಡಾಡಿ ಬುಕ್ಕರಿ ಬತ್ತಲು ಬುಕ್ಕರಿ ಕಂಡಾಡಿ ಬುಕ್ಕರಿ ಬತ್ತಲು ಬುಕ್ಕರಿ ಕಂಡಾಡಿ ನಿಕ್ಕ ಮರ್ಯಾದೆಗೆ ಬಂದ್ಬಿಡ್ಯಾರೆ ಎನ್ನ ಪಾತೆರೆಗೂ ಒತ್ತುದು ಬದುಕಿಯ ಸಂಪಾದನೆಗೆ ಶುರು ಮಾಡ್ತ ಯಾರು ನಿನ್ನನ್ನು ನಾನಲ್ಲ ಕೊಂಡಾಡಲು ತುವೆ ಒಲ್ಲಾಂಡ ಎಲ್ಲ ಕೂತ್ರೆ ಕೂಜಿಗೆ ಹಚ್ತಾಳೆ ಪಲ್ಯ ಮಾಡ್ತಾನಿಕ್ಕೆ ನೀತು ಮಾಡಿದಾಗ ನಾನು ಮುಂಜಿದೆ ಬಾಕಿ ಜರುತ್ತೆ ಜರುತ್ತೆ ಎಲ್ಲ ಪೊಳ್ಳು ಬರುತ್ತೆ ಮಗ ಎಲ್ಲ ಪೊಳ್ಳು ಯಾರು ಪೊಳ್ಳು ಗೊತ್ತುಂಡು ನಿಕ್ಕಾಗತ್ತೆ ಎಲ್ಲ ಬೇಜಾರು ಅಂತ ನೋಡು ಈಗ ಅದು ಪೂಜೆ ಪ್ರಯತ್ನ ಬರ್ಪೇನ ಮನಸ್ಸು ಬದಲು ಮಲ್ಕೊಂಡಿರಗೆ ಆಡ ಈ ಪುಸ್ತುಡು ಕಾಣಿಜ್ಜೆಗೆ ಕೂಡು ಆ ದೇವರ ದರ್ಶನ ಮಲ್ಕೊಡು ಬಂತು ರಚನ ಆಸೆ ಇಲ್ಲ ಅದು ಕೂಡಾದು ಅಲ್ಲಯ್ಯ ಪೊಳ್ಳು ಎಲ್ಲ ನಾಟಿಟ್ಟು ಹೇಳು ಓ ದೇವರೇ ಎಕಡೆ ಬಂತು ಮಗ ಆಮೇಲೆ ಮನೆಯರಗಂದ್ರೆ ಯಾರು ಬರುತ್ತೆ ಓಡು ಈ ಬುದ್ಧಿ ಬೋಡು
ಎಂಕ್ಲು ದೇವಸ್ಥಾನ ಪೋಂಟೇನೆ ಅಲ್ಪದೇನು ಹೆಚ್ಚಿಗೆ ಹಾಕೋದು ಶುಪುಟಿ ಗೊತ್ತಾಗತ್ತ ಇಲ್ಲ ಮೊದಲು ಸೀರೆ ಕುತ್ಕೊಂಡು 15 ಪಾಡ್ದು ಸಂಜೆ ಹೊಡೆದು ಈಚೆ ಕುಲ್ಲ ನೋಡಿಲ್ಲ ಒಂದು ಜವಣಿ ಏನು ಬರ್ತದೆ ಉಂಟು ಹತ್ರ ಏನು ಮುಂದಲ ಆತ ಬಗ್ಗಿ ಜನ ಕೈ ತಿನ್ನಬಹುದು ಚಿಕ್ಕನ್ನು ತಿಂತೀನಿ ಆತನ ಕೇಳ್ತಿ ನಾನು ತಿಂತಾನೆ ನಾಡಗಿ ಹೆಂಗೆ ಏಳು ಖುಷಿ ಅಲ್ಲಿ ಇರ್ಬಾರ್ಬ ಅಂತದೆ ನಾಚೆ ಒಬ್ಬನ ನಾಳೆಗೆ ಎಲ್ಲ ಮಾನನು ಹೊರ್ತವು చెప్పుడు తాగడా పాతేరుడా తాగి ఎండవు తాగుజి మగ ಬದುಕೋಡ ನಮ್ಮನೆ ತಾಗೋಡ ಪುನೋರೋಡ ಕೆಲವೇ ಬರ್ತದೆ ಹಾಕಪ್ಪ ಇಂದ ಈಗ ಜವಡೇರು ಬರೋ ದೇವಸ್ಥಾನ ಬರ್ತಿಂದ ಆಗಿ ಗೊತ್ತುಂಡ ಎಂಕಿ ಲೆಕ್ಕಂದ್ರೆ ಉಳ್ಳಿರದೆ ಬರ್ತದೆ ತುಕ ಎಂಕಿ ಜಾಸ್ತಿ ಒಂಜಿ ಹಣ್ಣು ಬಂದು ಪಡೆದು ಇಲ್ಲ ದೇವಸ್ಥಾನ ಜವಡೇರಿ ಪುನು ಮೂಗ್ ಜೊತೆ ಬೆಟ್ರಲ್ಲ ಹಾಕಿ ಮಾತೆಲ್ಲ ಪೋಂಟ ಪ್ರಸಾದ ಕೊರ್ಪು ನಿಂಗೆ ಗೊತ್ತಿಲ್ಲ ಒಯ್ತು ತಕ್ಕೂ ಕೈತಿದ್ರೆ ನಮ್ಮ ಪೊಟ್ಟ ಹಾಕಿ ಅಷ್ಟಾಗ ಹಿಂದಕ್ಕ ಅನೇಕ ಬರ್ಪ ಇಂದು ಸ್ವಲ್ಪ ನಡಪುನ ಕತೆ ಹೋಗುತ್ತಿರ చెప్పున మల్పిరతి ಮಲ್ಪೆ ಮಲ್ಪುಡ್ಡೆ ಮಲ್ಪ ಒಡೆ ಬರ್ತಿದ್ದ ಹೋಗ್ಬಾರ್ದು ಮತ್ಕೊಂಡು ಕಿತ್ಕೊಂಡು ಕೊಂಡಾಡ ಪಾತ್ರೆ ಕಿಂಚಂಡ್ಲವು ಮಗ ಏರಂಡ್ಲವು ಬಲಿತಲೇ ಮಾಡೋಡು ಬುಕ್ಕ ಯಾರಿಲ್ಲ ಯಾರು ಬುಕ್ಕ ಮತ್ತೆ ಮುಂದೆ ಹೋಗ್ತಾರ ಅವರ ತೂಕ ಯಾನು ಈತು ಬೆನ್ನಿದ್ದು ಈತು ಸಾಕಬಹುದು ಪಾತ್ರೆ ಕೇಳ್ಕೊನ ಚೇಣಿ ಜಾಣದಲ್ಲಿ ಅಕ್ಕಲ ಹಾಳದು ಗೋಪೇರಿ ಚೇಂಡಾಡು ಇದನ್ನ ಮುಂಚಿದ ಬೋಡಿಲೊಂಡು ಪುಡಿಕೆ ತಡರಲೊಂಡು ಯಾರು